ນີ້ເນາະພີ່ນ້ອງ. ກາບສະຫວັດດີສະບາຍດີພໍ່ແມ່ພີ່ນ້ອງ, ມື້ນີ້ພົບພໍ້ກັບບ່າວສົມໝາຍເນາະ. ບ່າວສົມໝາຍມາຕົກປາເນາະພີ່ນ້ອງ, ປ່ຽນບັນຍາກາດ ໄດ້ເບິ່ງບັນຍາກາດຊິວໆເນາະພີ່ນ້ອງ. ເບິ່ງລອບໆບ່ອນເນາະ ຄົນຊິຫຼາຍເດ້ພີ່ນ້ອງ. ນີ້ແຫຼະເພິ່ນວ່າຄົນໄທສະຫຼາດແມ່ນບໍ່? ມີພື້ນທີ່ເລັກໆນ້ອຍໆ ແຕ່ວ່າລົງທຶນເອົາປາມາປ່ອຍ ແລະ ໃຫ້ຄົນມານັ່ງຕົກ ມານັ່ງຫຼິ້ນຍາມວັນຢຸດວັນອັນນັ້ນເນາະພີ່ນ້ອງ. ເບິ່ງເອົານີ້ ແຖວນີ້ກໍມີນະພີ່ນ້ອງ. ບໍ່ກໍບໍ່ໄດ້ໃຫຍ່ປານໃດເນາະພີ່ນ້ອງ, ກໍຖືວ່າໃຫຍ່ເຕີບເນາະ. ຄັນລະ 100 ພຸ້ນເດ້ພີ່ນ້ອງ. ເບັດນີ້ຄັນລະ 100 ເນາະ, ເບັດຄັນລະ 100 ແຕ່ວ່າເພິ່ນຊິມີຂອງຟຣີແຖມເນາະ. ເມື່ອກ່ອນນີ້ເພິ່ນຈັດແບບວ່າໂຮງທານເນາະຢູ່ນີ້. ບໍ່ນີ້ຄົນຫຼາຍໆ ພີ່ນ້ອງເອີຍ. ໂອ້ໂຫ ເບິ່ງເອົາເດີ. ຄົນຫຼາຍຂະໜາດ. ຖືວ່າມື້ນີ້ກໍບ່າວສົມໝາຍໄດ້ປ່ຽນບັນຍາກາດເນາະ, ມານຳນ້າໆເພິ່ນເນາະ. ນີ້ນ້າເພິ່ນພາມາເນາະ, ພາມາຕົກລິນວັນເສົາວັນອາທິດ. ນີ້ກໍເປັນຄັນຂອງບ່າວສົມໝາຍເນາະ. ບັນຍາກາດແບບວ່າ ບັນຍາກາດດີເນາະພີ່ນ້ອງ. ຂ້າງຫຼັງພີ້ກໍມີບໍ່ເດ້ພີ່ນ້ອງເອີຍ, ຂ້າງຫຼັງກໍມີບໍ່ຄືກັນເນາະນີ້. ດຽວບ່າວສົມໝາຍຊິຍ່າງມາໃຫ້ເບິ່ງບໍ່ເດີ. ນີ້ ບໍ່ໃຫຍ່ເດ້ພີ່ນ້ອງ, ມີສອງຝັ່ງເນາະບໍ່ນີ້. ຖືວ່າກໍສະອາດຢູ່ເນາະ, ເປັນທີ່ພັກຜ່ອນຂອງຫຼາຍໆຄົນເນາະ. ທັງຂະຍົງຂະຫຍະກໍມີຄົບເບິດ, ບໍ່ຕ້ອງຫ່ວງເລີຍວ່າຊິສົກກະປົກເນາະພີ່ນ້ອງ. ດຽວເພິ່ນກໍມາເກັບກວາດເນາະ. ນີ້ ບໍ່ນີ້ກໍໃຫຍ່ເດ້ພີ່ນ້ອງ. ນີ້ ເບິ່ງເອົາເດີພີ່ນ້ອງ, ເບິ່ງເດີ. ດຽວບ່າວສົມໝາຍຊິພາມາເບິ່ງວ່າປາບ່າວສົມໝາຍໄດ້ຫຼາຍສ່ຳໃດເນາະ. ບ່າວສົມໝາຍຕົກບໍ່ນີ້ກໍໄດ້ປາຫຼາຍເຕີບແລ້ວ, ເລີຍປ່ຽນໄປຕົກບໍ່ນັ້ນ ຫຼິ້ນລອງເບິ່ງເນາະ. ໃກ້ຊິກັບແລ້ວແຫຼະ, ດຽວຊິພາມາເບິ່ງເນາະ. ນີ້ຮອດແລ້ວ. ໄດ້ຫຼາຍພີ່ນ້ອງເອີຍ, ໄດ້ຫຼາຍເຕີບ, ໄດ້ຫຼາຍຢູ່. ມາມື້ນີ້ກໍໄດ້ ບໍ່ຜິດຫວັງເນາະ, ມາກໍໄດ້ປະມານມົງ 10 ກວ່າໂລນີ້ແຫຼະພີ່ນ້ອງ. ເບັດຫຼາຍຄັນຢູ່ເດ້, ບໍ່ແມ່ນເບັດຄັນດຽວເນາະ. ດຽວບ່າວສົມໝາຍຊິໃຫ້ເບິ່ງບັນຍາກາດເນາະ ລອບໆ ເບິ່ງເອົາພີ່ນ້ອງເອີຍ, ຄົນ ປາດໂທ້. ຄັນມື້ທີ່ເພິ່ນລົງແຂ່ງກະ ຄົນແຮ່ງຊິຫຼາຍກວ່ານີ້ພີ່ນ້ອງ. ບໍ່ມີແຕ່ບໍ່ດຽວເດ້, ບໍ່ພຸ້ນກໍມີ, ຂ້າງຫຼັງພຸ້ນກໍມີເນາະ, ໜ້າຊິເປັນເຈົ້າດຽວກັນນີ້ແຫຼະເນາະ. ແລ້ວກໍຝັ່ງທາງນັ້ນກໍມີ, ຝັ່ງທາງລົດຈອດຝັ່ງນັ້ນກໍມີເນາະ. ໃຜສົນໃຈກໍມາຢູ່ແຖວບາງສະທຸງເນາະພີ່ນ້ອງ. ເຊີນມາທ່ຽວ ມານັ່ງຫຼິ້ນ ມາຕົກເບັດຫຼິ້ນເນາະ, ບັນຍາກາດດີໆ ພີ່ນ້ອງເອີຍນີ້. ເກັ່ງ ແລະກະສະຫຼາດເນາະ ຄົນໄທເຮົານີ້ ຫາລາຍໄດ້ແບບວ່າເສີມອີກໄປອີກລາຍໄດ້ໜຶ່ງເນາະພີ່ນ້ອງ. ຖ້າມີທຶນເນາະ ເຮັດຫຍັງກໍໄດ້ເນາະ, ຖ້າມີເງິນ. ມີເງິນຢ່າງດຽວບໍ່ພໍ, ຕ້ອງມີມັນສະໝອງນຳພ້ອມພີ່ນ້ອງ, ມີແນວຄິດດີໆ. ນີ້ເພິ່ນເຮັດເບິ່ງດູນີ້. ອັນນີ້ຄືບໍ່ສຳລັບໄວ້ແຂ່ງເນາະ, ອັນນີ້ກໍຄືເພິ່ນບໍ່ໄດ້ຈັດແຂ່ງ ແຕ່ວ່າລົງຕົກກັນທົ່ວໆໄປເລີຍເນາະພີ່ນ້ອງ. ໂອ້ ຄົນຫຼາຍອີ່ຫຼີ. ຄືສຸດຍອດເລີຍ ຄົນມາຕົກປານີ້ ປາດໂທ້. ຝັ່ງພຸ້ນກໍຈະມີເນາະພີ່ນ້ອງ ທັງສອງຝັ່ງ, ຫົວບໍ່ທ້າຍບໍ່ກໍມີເບິດນີ້ເນາະ. ນີ້ ໂດນໂຕໃຫຍ່ໄດ໋ນີ້ພີ່ນ້ອງນີ້ ໂດນໂຕໃຫຍ່ແລ້ວນີ້ ນີ້ ເບິ່ງເອົາລອບໆເດີພີ່ນ້ອງເອີຍ ພວກ ຫັ້ນ ເຫັນບໍ່? ຖືກໂຕໃຫຍ່ບໍ່ນະພີ່ນ້ອງ? ໜ້າຈະຖືກແລະຕິດເນາະພີ່ນ້ອງເນາະ ໄປຕິດກັບເສົານັ້ນເນາະ. ມັກຄລິບນີ້ ຊອບຄລິບນີ້ກໍກົດໄລ ກົດແຊ ກົດຕິດຕາມໃຫ້ບ່າວສົມໝາຍແດ່ເດີຄັບ ເພື່ອເປັນກຳລັງໃຈເນາະ. ບ່າວສົມໝາຍກໍຊິໄດ້ມີກຳລັງໃຈເຮັດຄລິບຕໍ່ໆໄປເນາະພີ່ນ້ອງ. ບໍ່ວ່າພີ່ນ້ອງທັງຝັ່ງໄທຝັ່ງລາວ ຂໍກ່າວຄຳວ່າຂອບມຸງຂອບຄຸນຫຼາຍໆ ທີ່ເຂົ້າມາສະໜັບສະໜູນເນາະ ເຂົ້າມາເປັນກຳລັງໃຈໃຫ້ບ່າວສົມໝາຍ. ຄລິບນີ້ບ່າວສົມໝາຍກໍຊິຈົບຄລິບພຽງສ່ຳນີ້ເນາະພີ່ນ້ອງ. ຂໍກ່າວຄຳວ່າສະຫວັດດີ ແລະ ສະບາຍດີຄັບຜົມ. ໂອ້ ຂຶ້ນໂຕໃຫຍ່ແທ້. ໂອ້ ຂຶ້ນແລ້ວ. ໂອ້ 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 ໂຕໃຫຍ່ນະພີ່ນ້ອງ. ໄອ້ຢາ.